ཆུ་བླུགས་ཨ་ནི་ལུ་ཆུ་བླུགས་ཏེ། ཆུ་བླུགས་པའི་ཤུལ་ཨ་ནི་ཚར་གཅིག་ཆུ་བཤལ་དགོ་མས། ཨ་ནི་ཚར་གཅིག་ཆུ་བཤལ་དགོ་དོ། ཨ་ནི་ཆུ་བཤལ། དེ་ལས་ཨ་ནི་ལུ་ཆུ་ཕུད་བླུགས་དགོ། ཨ་ནི་ད་ཅི་ནི་ཨེ་མ་ཆུ་ཨ་ཙི་རེ་མང་དགོ་ན་ཆུ་ལུ་བཀོ་ཐོན་པ་ཅིན་ཚར་རེ་བླུགས་ཏེ་ར་ཁ་སྐོང་བླུགས་ས་ཅིག་ཕུད་ཕར་བཅད་བཞག་དགོ། ཨིན་ཅི་མིན་ཅི་ཕར་བཅད་བཞག། ཨ་ནི་ཕུད་འདི་ད་ལྟོ་དགོ་ནི། ད་ལྟོ་ཨ་ནི་ལུ་ཨ་ནི་ཆུ་བཤལ་ཡར་བསྐྱལ་ཚརཝ་ཅིག་དེ་ལས་ད་ཅི་བཅད་བཞག་མི་ཕུད་འདི་ཨ་ནཱ་ད་ལྟོ་བླུགས་པས། དེ་ལས་ཏེ་ཞལ་ཟས་བཀལ། ཞལ་ཟས་བཀལ། ཏེ་ཞལ་ཟས་བཀལ་ཚར་ཅིག་ཏེ་ཆུ་བླུགས་ནི་མས་ཏེ། ཨོཾ་སྭ་བྷཱ་ཝ་ཤུདྡྷ་སརྦ་དྷརྨ་སྭ་བྷཱ་ཝ་ཤུདྡྷ་གོང་མ་ལུ་བཞག་པའི་སྐྱོན་དང་དྲི་མ་ཐམས་ཅད་དག་པར་གྱུར། ཨོཾ་ཨཱཿཧཱུྃ། ཆོས་ཀྱི་སྟོང་གསུམ་འདི་ཡང་སྟོང་གསུམ་གཞན་དག་ན། བདེ་གཤེགས་མཐའ་དག་དེ་བཞིན་གཙང་མའི་ཞིང་། སྣ་ཚོགས་དབྱིག་གི་བྱེ་བྲག་དཔག་མེད། སྐྱེ་མཆོག་རིན་ཆེན་རྣམས་ལ་དབུལ་བར་བགྱི། ཨོཾ་གུ་རུ་སརྦ་ཏ་ཐཱ་ག་ཏ། ནི་ཧཱུྃ་དེ་ཡི་བུདྡྷ་མུ་ནེ་སམ་བྷོ་ཊ་ས་མ་ཡེ། རོ་ཤུ་བརྒྱ་དང་ལྡན་མའི་ཞལ་ཟས་མཆོག། ཕུན་ཚོགས་ཐམས་ཅད་འབྱུང་བ་བདུད་རྩི་རེ། བསམ་གཏན་རང་བཞིན་དགེ་བའི་རྒྱ་ལས་པའི། འགྲོ་ཀུན་ཏིང་འཛིན་ཟས་ཀྱིས་འཚོ་བར་ཤོག། བླ་མ་དང་དཀོན་མཆོག་གི་དྲུང་དུ་མཆོད་ཡོན་དང་ཞལ་ཟས་ཕུལ་བ་ལ་བརྟེན་ནས་བདག་སོགས་སེམས་ཅན་ཐམས་ཅད་ཀྱི་ཚོགས་གཉིས་བསགས་ཟེར་ག་ལ་ཨ་ནཱ་ལས་ཞལ་ཟས་འཐུ་ཨ་མ་བཀལ། ཞལ་ཟས་བཀལ་ཏེ་མ་བཀལ། ད་ང་བཅས་ཨ་རྟག་ར་བཏང་ནི་འདི་ཛའུ་ལུ་འབད་ལ་བ་མི་ནི་འདི། ཏེ་བླ་མ་དང་དཀོན་མཆོག་དྲུང་དུ་མཆོད་ཡོན་དང་ཞལ་ཟས་ཕུལ་བ་ལ་བརྟེན་ནས་ཞུ་བཞག་པས་ལགས། འབྲས་བུ་རྣམ་མཁྱེན་རྫོགས་པའི་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་པར་གྱུར་ཅིག་ཟེར་ཅིག་ཏེ་དེ་ལས་མང་པོ་དེ་གཏོར་མེན་ཅིག་སྦེ་ཆུ་ཨ་ཙི་བླུགས་བཞག་པས་ཏེ་དེ། རང་སྐད་ཅིག་གིས་གཏོར་མེན་ག་ལས་ཟེར་ཏེ་ཆ་བཞག་མས། དེ་ལས་ཏདྱ་ཐཱ་མུ་ནི་མུ་ནི་མ་ཧཱ་མུ་ནི་སྭཱ་ཧཱ་108་བགྱང་ཚརཝ་ཅིག་ཏདྱ་ཐཱ་མུ་ནི་མུ་ནི་མ་ཧཱ་མུ་ནི་སྭཱ་ཧཱ་ཟེར་ཅིག་དེ་ལས་ཏེ་ཛའུ་ལུ། ཏེ་ཛའུ་ལུ་སྦེ་ཏེ་ཆུ་བླུགས་ནི་དེ། ཨོཾ་སྭ་བྷཱ་ཝ་ཤུདྡྷ་སརྦ་དྷརྨ་སྭ་བྷཱ་ཝ་ཤུདྡྷ། སྐྱོན་དང་དྲི་མ་ཐམས་ཅད་དག་པར་གྱུར། ཨོཾ་ཨཱཿཧཱུྃ། ན་མེ་སརྦ་ཏ་ཐཱ་ག་ཏ་བོདྡྷེ་སམ་བྷ་ར་སམ་བྷ་ར། ད་སྤྲིན་ཆར་འབེབས་ནི་དེ་སྤྲིན་ཆར་གཏོར་གྱི་འོང་། ན་མེ་སརྦ་ཏ་ཐཱ་ག་ཏ། ན་མེ་སརྦ་ཏ་ཐཱ་ག་ཏ་བོདྡྷེ་སམ་བྷ་ར་སམ་བྷ་ར། ན་མེ་སརྦ་རི་ཝཱ་རེ་ཨ་ར་གམ་ཀ་ནི་བི་བི་གུ་བི་ཨལ་གི་གི་ནི་ནི་རི་ཤ་ཏོ་པ་རི་སྭཱ་ཧཱ་ཟེར་ཅིག་ཨ་ནི་ཡང་ཨེ་ཆོས་ཀྱི་དུ་མ་ཟུར་བ་འདྲ་བ་དེ་རུ་རེ། དྲིན་ཆེ་རྩ་བ་དེ་གི་བ་ཅིག་རིག་པའི་བུ་དེ་ནི་རིགས་བྱང་ཁ་ཡིན། རིག་པའི་བུ་དེ་རིགས་བྱང་ཁ། རིག་པའི་བ་ཅིག་རིགས་10་བཙུགས་དགོ། བདུན་དེ་ཅིག་མཉམ་ལས་བཙུགས། དེ་ལས་ཏེ་ན་མེ་སརྦ་ཏ་ཐཱ་ག་ཏ་རེ་རེ་རེ་སམ་བྷ་ར་སམ་བྷ་ར་ཏེ་10་སྦེ་འདུག། ཅིག་སྤྱིར་བཏང་གི་ཚད་གཞི་སྨོ། དེ་འབདཝ་ད་རིགས་ཆུང་ཀུ་སྦེ་ཅིག་ལྷག་སོང་། སྨོ་རེ། ད་ང་བཅས་ཛའུ་འབད་ནི་འདི་ཐུང་གོང་བླུགས་བཞག་པས། འབད་ནི་མ་པ་རིགས་10་10་བཙུགས་དགོ། དྲིན་ཆེ་རྩ་བ་དེ་གི་མི་ནི་སངས་རྒྱས་དང་བྱང་ཆུབ་སེམས་དཔའི་ཚོགས་ཐམས་ཅད་ལ་འབུལ་ལོ། བདག་སོགས་སེམས་ཅན་ཐམས་ཅད་ལ་དབང་བསྐུར་བྱིན་གྱིས་བརླབས་ནས་ཆོས་ཀྱི་དབྱིངས་ཀྱི་ཚེ་འདི་ཉིད་ལ་ཐོབ་པར་མཛད་དུ་གསོལ། ད་རིགས་བཙུགས། ཛའུ་ལུ་ཉི་མ་ཅིག་ཛའུ་ལུ་ཨོཾ་སྭ། ད་ཨ་ནཱ་མ་ཅིག་ཅོག་ར་ཐིག་སྐྱོན་དང་དྲི་མ་ནི་ཨོཾ་ཨཱཿཧཱུྃ། ན་མེ་སརྦ་ཏ་ཐཱ་ག་ཏ། ན་མེ་སརྦ་ཏ་ཐཱ་ག་ཏ། ན་མེ་སརྦ་རི་ཨ་ར་གམ་ཀ་ནི་བི་བི་གུ་བི་ཨལ་གི་གི་ནི་ནི་ཤ་ཏོ་པ་རི་སྭཱ་ཧཱ། ཆོས་ཀྱི་དུ་མ་ཟུར། ཡོན་ཏན་ཡི་དམ་གྱི་སྒོ་ནས་ལ་སོགས་བདེ་མཆོག་འཁོར་ལོ་རྒྱས་པ་དེ་བཞིན་མ་ཧཱ་མ་ཡ་རྡོ་རྗེ་གདན་ཞེས་ཟེར་མི་འདི་སྨོ། ཁྱེད་ཀྱིས་ཅིག་ནི་རྣམ་འགྱུར་ཅིག་ཀྱང་ཨ་ནི་དེ་ལས་དོ་རུང་རིགས་བླུགས། ཛའུ་ལུ། ཨོཾ་སྭ་བྷཱ་ཝ་ཤུདྡྷ་སརྦ་དྷརྨ་སྭ་བྷཱ་ཝ་ཤུདྡྷ། སྐྱོན་དང་དྲི་མ་ན་མེ་སརྦ་ཏ་ཐཱ་ག་ཏ་སམ་བྷ་ར་སམ་བྷ་ར། ན་མེ་སརྦ་རི་ཨ་ར་གམ་ཀ་ནི་བི་བི་གུ་བི་སྭཱ་ཧཱ། ཆོས་ཀྱི་དུ་མ་ཟུར་བ་འདྲ་བ་དེ་རུ་རེ་ཅིག་དེ་ནི་དཔལ་ཤེས་ཡོན་སྐུ་ཡི་གུ་གསུང་ཡི་གུ་ཐུགས་ཡི་གུ་ཕྲིན་ལས་ཀྱི་མ། ཁྱེད་ཀྱི་ཕྱག་བཞེས་ཀྱང་མི་གཏོང་། དེ་རྒྱུ་རྒྱུ་ཅིག་སྤྲོ། དེ་ལས་དོ་རུང་ཛའུ་ལུ། ད་ཆུ་མ་ལོང་པ་ཅིན་ཏེ། ཆུ་བླུགས་ཕུད་ནང་བཅད་མི་དགོ། ད་ཅི་ཞལ་ཟས་ཡོད་ཟེར་ཕུད་བཅད་ནི་མེད་གོ་ཡི་ག། ད་ཛམ་ལྷ་གི་ཆུ་ནི་སོ་སོ་སྦེ་འདུག། དེ་ལས་ད་རུང་ཨོཾ་སྭ་བྷཱ་ཝ་ཤུདྡྷ་སརྦ་དྷརྨ་སྐྱོན་དང་དྲི་མ་ནི་ཨོཾ་ཨཱཿཧཱུྃ། བཅོམ་ལྡན་འདས་ཀྱི་རིན་ཆེན་མ་ལ་ཕྱག་འཚལ། ད་ཨ་ནཱ་མ་གཟུགས་འཛིན་གཏོར་མ་ལ་ཕྱག་འཚལ། ན་མེ་སརྦ་ཏ་ཐཱ་ག་ཏ་སམ་བྷ་ར། ན་མེ་སརྦ་ཏ་ཐཱ་ག་ཏ་སམ་བྷ་ར་སམ་བྷ་ར་ཧཱུྃ་ཟེར་ཅིག་ཨ་ར་གམ་ཀ་ནི་བི་བི་ཆོས་ཀྱི་དུ་མ་ཟུར་བ་འདྲ། ལྷན་ཅིག་སྐྱེས་པའི་ལྷའི་གཙོ་བྱས་པའི་རི་རབ་ཀྱི་ཁང་བརྩེགས་དང་ཟེར་ཨིན་མས་གོ་ཤིག། རྒྱ་མཚོ་ནི་ཡོད་པ། ཆོས་དང་མཐུན་པའི་སྨོན་ལམ་རྣམ་པར་དག་པ་གདབ་ཏུ་གསོལ་ཟེར་ཏེ། ད་རུང་ཛའུ་ལུ། ཨོཾ་སྭ་བྷཱ་ཝ་ཤུདྡྷ་སརྦ་དྷརྨ་ཅོག་ར་ཐིག་སྐྱོན་དང་དྲི་མ་ཨོཾ་ཨཱཿཧཱུྃ། བཅོམ་ལྡན་འདས་ཀྱི་རིན་ཆེན་མ་ལ། ན་མེ་སརྦ་ཏ་ཐཱ་ག་ཏ་སམ་བྷ་ར་ཏེ། གནས་པ་ཆེན་པོ་ཞི་བྱེད་ལྟ་བུ་ཇོ་བོ་རྩ་བ་གང་བ་ཟེར་མི་འདི། སྐྱེ་འཆི་ནད་ཀྱི་བར་ཆད་དང་ཞི་བར་མཛད་དུ་གསོལ་ཟེར་ཞུ། ད་རུང་ཛའུ་ལུ། ཨོཾ་སྭ་བྷཱ་ཝ་ཤུདྡྷ་སརྦ་སྐྱོན་དང་དྲི་མ་ཐམས་ཅད་དག་པར་གྱུར། ཨོཾ་ཨཱཿཧཱུྃ། ཅོག་ར་ཐིག་བདག་གཞན་ཕ་ཆོས་ཀྱི་དུ་མ་འདུས་པའི་ནང་ན་ནི་བདག་གཞན་ཕ་མ་གཉིས་ཀྱིས་གཙོ་བྱས་པའི་འགྲོ་བ་རིགས་དྲུག་ཟེར་ཨིན་མས་གོ་ཤིག། རིགས་དྲུག་ཟེར་གང་ལ་གང་འདུལ་ན་ཆགས་ཞེན་མེད་པར་གྱུར་ཅིག་ཟེར་ཞུ། ད་རུང་ཛའུ་ལུ། ད་ནཱ་མ་དེ་སྦེ་ར་ཨིན། ཨོཾ་སྭ་བྷཱ་ཝ་ཤུདྡྷ་སརྦ་དྷརྨ། སྐྱོན་དང་དྲི་མ་ནི་ཨོཾ་ཨཱཿཧཱུྃ་བཅོམ་ལྡན་འདས་ཀྱི་ཕྱག་བཞེས་པས། ཆོས་ཀྱི་ནི་ཡི་དྭགས་ཀྱི་རྒྱལ་པོ་ཀོ་ཀོ་མའི་གཙོ་བྱས་པའི་ཡི་དྭགས་ཕྱིའི་སྒྲིབ་པ་ཅན། ཨ་ནཱ་ལས་ཏེ་སྒོ་ཁུངས་སྒྲིབ་པ་ཅན་སྤྱི་མཐུན་གྱི་སྒྲིབ་པ་ཅན་ལ་སོགས་པ་ཐམས་ཅད་ལ་གང་ལ་གང་འདུལ་ན་ཅིག་མཉམ་པོ་ཐོབ་པ་ཅིག་ཨ་ནི་ཐོབ་པས། ཨ་ནཱ་ལས་ནི་པི་ལི་དུ་ཨ་ཕྱི་པོ་ནི། ཕྱི་ཁ་ད་ད་ཅི་འདི་པུ་ར་ཨ་ནི་སྦེ་འབད་དོ་པ། ད་ཨ་ནི་ཡི་དྭགས་ཀྱི་རྒྱལ་མོ་གི་ཧུ་ཏེ་ཕར་ད་ཅི། དེ་ད་རུང་ཛའུ་ལུ་ད་ནཱ་མ་ཅོག་ར་ཐིག་ཏེ་དེ་ལས་ཨ་ནི་སྦེ། ཚིག་སླབ་ས་ས་སོང་ཡ་ཆོས་ལ་ཡི་དྭགས་ཇི་ན་གནས་པ་མེ་ཡི་དྭགས་ཀྱི་རྒྱལ་མོ་གཟི་བརྗིད་མེ་གཙོ་བྱས་ཟེར་མི་ཨིན་མས། ཁ་ལ་འཇོག་དུས་གང་ག་ལུ་ཡོད་བྱེ་མ་སྙེད་ཀྱི་གྲངས་དང་མཉམ་པ་ཐམས་ཅད་ལ་མ་ད་ཨ་ནི་ཕར་ད་དེ་ར་སྨ་རེ། མ་ཅིག་ཆགས་ཞེན་མེད་པར་གྱུར་ཅིག་གསུངས། ད་ཨོཾ་སྭ་བྷཱ་ཝ་ཤུདྡྷ་སརྦ་དྷརྨ་སྐྱོན་དང་དྲི་མ་ནི་ཨོཾ་ཨཱཿཧཱུྃ་ཡ་མ་ཚིག་ཅོག་ར། ཡི་དྭགས་ཇི་ན་གནས་པ་ཁ་ཐོག་ན་གནས་པ་ཟེར་ཨིན་མས་གོ་ཤིག། ཡི་དྭགས་ཕྱི་ནང་གནས་པ་ཁ་ཏ་ནི་སྲིད་པ་བར་དོ་ནི་སེམས་ཐམས་ཅད་ལ་བསྔོ་བ་གང་ལ་གང་འདུལ་ལ་ཕྱག་ཕར་དག་པོ། དོ་རུང་ཅོག་ར་ཐིག་དེ་ད་ཏི་ལོ་བླམ་དགོ་པ་དང་སོགས་པ་ཅིག་ནི་སྐྱོན་དང་དྲི་མ་ཟེར་ནི་རིགས་ཚུ་དང་ནི། ཆོས་ཉིད་ནོར་བུ་ཡི་དྭགས་ཁྱད་ཤིང་གི་དབང་ཆུང་བ་ཟེར་ཨིན་མི་གོ་ཤིག། གློ་བུར་དུ་ལ་ལྷག་མ་དང་ཆེ་ཆེ་ལ་ལ་ཟེར་བྱ་ཡ་མ་ཐུབ་ཟེར་ག་ཅི་ལོ། མདོར་ན་ཐོག་སྲིད་པའི་དོན་མ་ཉེས་སུ་བྱུང་བ་སྐྱ་ཀུན་ཐེག་པ་རྣམས་སུ་རིགས་བྱུང་ཡང་ན་འཁོར་བ་བདེ་སྐྱིད་ཕུན་སུམ་ཚོགས་པར་གྱུར་ཅིག་ཟེར་ཧ་ཅུ། རོ་མ་སོགས་པ་བ་ཤ་དང་སོགས་པ་དང་མ་སོགས་པ་བ་ཤ་དང་ཅོག་ར་ཐིག། མཛའ་བོ་ལུ་ཆུང་ལུ་སྐྱོན་དང་དྲི་མ་ཅོག་ར་ཐིག། ཆོས་ཀྱི་སྟོང་གསུམ་རེ་དགེ་གི་དགེ་བ་བི་ན་ཡ་ག་བདུད་ཀྱི་དགེ་བ་ག་ར་དབང་ཆེ་ཟེར་ཨིན་མི་གོ་ཤིག། དེ་ལ་ལྷ་ཡི་དེ་ངོ་ཉིད་པ་མ་ཉིད། གཞན་ནི་སྲིད་པའི་ཚེ་དང་ལུས་ན་ཀུ་ཤུ་ཀུ་མ་ཞིག་འདུ་ན་བ་ནི་རེ་ཅི་ཟིག་ཨིབ་སིང་འགྲོ་ག་གནས་ཉེ་བར་དུ་ནི་ཅི་ལུ་རེ་ཆོས་ཀྱི་སྟོང་པ་རྒྱ་ཆེན་པོ་བྱང་ཞིང་དར་བར་གྱུར་ཅིག་ཟེར་ཅིག། ཨ་ན་བའི་བདག་གི་བསམ་པའི་སྟོབས་དང་ལྡན་པའི་ལགས་པ། ཨིན་མས་པ། ད་ཨ་ནཱ་ལུ་ཏེ་འབྲུག་ལུ་ཨོཾ་ཨཱཿཧཱུྃ་ཨོཾ་ཨཱཿཧཱུྃ་ལྷ་དང་ལྷ་མིན་གནོད་སྦྱིན་སྟོབས་ཆེན་སྤྲུལ་ཟེར་ཆ་གསུམ་བཏང་ནི། ཆ་གསུམ། ཆ་གསུམ་བཏང་ན་ཚར་རེ་ན་ཚར་རེ་བཅོ་མི་དགོ། མ་མཇུག་བསྡུ་དུ་བཅོ་བཏུབ། ལྷ་དང་ལྷ་མིན་གྱི་རྟེན་འབྲེལ་སྦེ་གང་བྱ་བའི་ཤར་ཕྱོགས་རྡོ་རྗེ་ཅན་དེ་ལྷ་ཚོགས་ཀྱི་གཏོར་མ་ཕུལ་བ་དེ་རྡོ་རྗེ་ཟེར། ཤར་ཕྱོགས་རྡོ་རྗེ་ཟེར་མི་ཚུ་ཆུ་རེ་ཁ་ཁོ་བཅའ་རེ་བཏུབ། མ་བཅའ་རེ་བཏུབ། དེ་ལས་ཏེ་མ་གང་ལྟར་མཚན་མོ་རྒྱུ་བའི་རྒྱུ་མ་ལུ་རེ་བཏུབ། རྒྱལ་སྲིད་ཀྱི་འོག་ཏུ་དེ་ལ་བཟའ་བ་ཞིང་ལ་འདྲེ་ཞིང་ཆོས་ཀྱི་སྡེ་ཡི་སྒོ་ཁྱེར་ལ་གནོད་པའི་བསམ་པ་ཅན། བདག་ཅག་རྣམས་ལ་ཕན་པ་ཡི། དེ་རིང་ཕྱིན་ཆད་སྐྱེས་པ་དགེ་ཟེར་བ་བརྗོད་ཅིང་། ཨེ་དེ་ལས་ཏེ་བདག་གི་བསམ་པའི་སྟོབས་དང་ནི། དེ་བཞིན་གཤེགས་པའི་སྦྱིན་བདག་དང་། ཆོས་ཀྱི་དབྱིངས་ཀྱི་སྟོབས་རྣམས་དང་། འཕགས་པ་རྣམས་ཀྱི་མཆོག་དང་། སེམས་ཅན་རྣམས་ལ་ཕན་ན་ལས། དོན་དག་གང་དང་བསམ་པ་ཀུན། དེ་དག་ཐམས་ཅད་ཅི་རིགས་ཐོགས་པ་མེད་པར་འབྱུང་འགྱུར་ཤོག་ཟེར། ཨ་ནི་ཨ་ནཱ་ད་ཅི་མཛའ་བོ་འབྲུག་ལྷ་མཇལ་བ་ཅིག་པུ་ར་ག་ཁུ་བོ་རྒྱུ། ལུས་ཤོར་ག་བུ་རྒྱབ། ཕྱི་དོན་གྱི་རིས་སུ་གྱུར་པ་ཟེར། ཕྱི་དོན་གྱི་ཟེར་ག་ཏེ་ག་བུ་ཨིན། ཕྱི་དོན་གྱི་རིས་སུ་ནང་རྗེས་པ་ཡོད་ནི་ཏིང་ངེ་འཛིན་གསལ་པོ་ཡོད་ནི། འཕྲལ་གྱི་རྐྱེན་དུ་གྱུར་པ་རྨི་ལམ་ངན་པ་མཚན་མ་ངན་པ་ལྟས་ངན་པ་ལོ་བརྒྱད་དུ་ཟེར། རྐྱེན་དང་བར་ནི་ཐུན་མིན་ཆོས་སུ་གྱུར་པ་ཚེ་འདི་ལ་ཚེ་རིང་བ་ལ་ནད་མེད་པ་དང་འཁོར་ལོ་ལོངས་སྤྱོད་ཕུན་སུམ་ཚོགས་པ། ཟླཝ་བརྒྱ་དེ་འོང་པ་བསམ་པ་དང་དགེ་འདུན་ཐམས་ཅད་ཆོས་དང་མཐུན་པ་བཞིན་དུ་འགྲུབ་པར་གྱུར་ཅིག། དགེ་བ་ཅི་དང་དམ་ཆོས་ཐུགས་དམ་བསྐང་གྱུར་ཅིག། འགྲོ་དྲུག་སེམས་ཅན་ཚིམ་གྱུར་ཅིག། ཕ་མ་ལ་སོགས་སེམས་ཅན་ལ་ཚད་མེད་གཏོང་། མ་བཅོས་བདེ་ཆེན་ཚོགས་རྫོགས་ནས། རྫོགས་པའི་བྱང་ཆུབ་མྱུར་ཐོབ་ཤོག། སརྦ་ཏྲེ་ཏ་པུཉྫ་དགེ་རྩ་སྦྱིན་པ་རྒྱ་ཆེན་གྱུར་པ་འདི་ཡིས་ཟེར། དེ་བཞག་ནི།